ကျိအလိၣ်အံၤကွ့အခါ ကဲစိတ်ကဘၣ်ပာ် ကဲလၢအလုၢ်လၢအီၣ်တၢ် ဆူၣ်ကၢ်ထီၣ်န့ၢ်ထၣ်။ စချဲဖျိလၢအလုၢ်စဲးထၢကျိလဖးနီၣ် ဘၣ်ခဒိၣ်ဝံၣ်ဒၣ်ဘိသ့ၣ်လဲၣ်နီၣ် ဘိထၢပှဲၤဖျိမုၢ်သံလဖး ထီၣ်နဲၣ်ဒၣ်ကနံၣ်ယီၤယီၤဂၤ ဘိသိးကိးကၠၢ်ကၠၢ်အိၣ်အသိး ယမိၢ်အဲၣ်ဒိးတီၢ်လိာ်ဘၣ်နသ့ၣ်လၢ ထးပူၤလၢယွ့နီၣ်လီၤ။ ကျိအလိၣ်အံၤကွ့အခါ ကဲစိတ်ကဘၣ်ပာ် ကဲလၢအလုၢ်လၢအီၣ်တၢ် ဆူၣ်ကၢ်ထီၣ်န့ၢ်ထၣ်။ စချဲဖျိလၢအလုၢ်စဲးထၢကျိလဖးနီၣ် ပကဘၣ်ကွ့ဝံၣ်ဒၣ်လၢကဲပံလီၤ။ ပကွ့လၢကဲလၢနီၣ် အလုၢ်စဲးထၢဝံၣ်ဒၣ်မွဲကျိစ့ၣ် လၢနၢမွဲဝံၣ်ဒၣ်အဘၣ်မးနီၣ်လီၤ။ ကဲ ပထးပူၤယီၤ ယကဖီၣ်ဖံးနဲၣ်ထဲနသ့ၣ်နၢဘျၢန့ၣ် ကျိအလိၣ်အံၤကွ့အခါ ကဲစိတ်ကဘၣ်ပာ် ကဲလၢအလုၢ်လၢအီၣ်တၢ် ဆူၣ်ကၢ်ထီၣ်န့ၢ်ထၣ်။ မ်ယိၤန့ၣ် ကျိနီၣ် အခီပညီအီၣ်ဝံၣ်ဒၣ်လၢပယီၤကီၢ် ခရု ခရုနီၣ် ပကိးဝံၣ်ဒၣ်လၢဖျိခီ ကျိ ချၢအိၣ် ကဲပံကျိန့ၣ် ကျိခရု ခရုပဲက့နီၣ် လၢဖျိခီကိးဝံၣ်ဒၣ် ကျိပနံၤန့ၣ် ဘၣ်ခဒိၣ်ဝံၣ်ဒၣ် ချၢအိၣ် ကဲပံကျိ ပပျီပျီပၢ ကျိပၢ နအံၤကဲကီၢ်နံၤ ကျိပနံၤ ခရုပဲက့ လၢခဲထၢကပျိနီၣ် ခရုဖံးဆိန့ၣ် ခရုဖံးဆိနီၣ် ကိးဝံၣ်ဒၣ်လၢဖျိခီ ကျိစုခဲန့ၣ် ကျိစုခဲနီၣ် ဘၣ်ခဒိၣ်ဝံၣ်ဒၣ် ချၢအိၣ် ကဲပံကျိ စအိၣ်ကဲကီၢ်စု ကျိစု ခအဲကဲလၢငါသံခဲ ကျိစုခဲ လၢပယီၤကီၢ်နီၣ် ခရုဖံးဆိ တဝဲထံသၢဖျိပူၤသ့ၣ်ဧၢ ယနဲတၢ်ဆၢဘၣ်ထွဲလၢ စချဲဖျိအလုၢ်စဲးထၢကျိလဖးနီၣ် ဘၣ်ခဒိၣ်ဝံၣ်ဒၣ်ဘိသ့ၣ်လဲၣ်နီၣ် ထၢပှဲၤဖျိမုၢ်သံလဖး ထီၣ်နဲၣ်ဒၣ်ကနံၣ်ယိၤန့ၣ် ပစတီၢ်လိၤလ့ဖျိယီၤ ပကပထၢတၢ်အလၢထံယီၤဂီၢ် လၢခဲမုၢ်နွံမး ပကဒၣ်ဃီထဲလိာ်သးလၢ စတီၢ်လိၤလ့ဖျိစထံလၢဒိးလၢအနုၤန့ၣ် စခိစတၢ်